କରବାର୍ ଲାଗି ଗୁଟେ ପଞ୍ଚାୟତ ରିଜୁଲ୍ୟୁସନ୍ ହେବା ଦରକାର କି ଏଟା NAC କରାଯିବ ବୋଲି ପଞ୍ଚାୟତ ଗୁଟେ ରିଜୁଲ୍ୟୁସନ୍ ଦରକାର। ଏଟା କରିଦେମୁ। ଏଟା କରିଦେମୁ। ଆମେ କରିଦେମୁ ଆଜ୍ଞା। ଏଟା ପଞ୍ଚାୟତ ରେଜୁଲେସନ୍ ଆମେ ସବୁ କରିଦେମୁ। ଧୈର୍ଯ୍ୟଟା ରଖ, ତାରପରେ ଗୁଟେ 10,000 ପପୁଲେସନ୍ କେନ୍ କେନ୍ ଗାଁ ନେମା? ଖାଲି ଆମର ଏଇ ପଞ୍ଚାୟତରେ 10,000 ହେଇଯିମା କି ଆଉ କେନ୍ ପଞ୍ଚାୟତକେ ନେମା? ଯଦି ଆଉ ଗୁଟେ କେନ୍ ପଞ୍ଚାୟତ ନେମା, ମେପ୍ କର୍ମା ଆମେ, ବେଲେ ସେଥିର୍ ଫେର୍ ରିଜୁଲ୍ୟୁସନ୍ଟେ ଦରକାର। ନି ଲାଗେ ଆଜ୍ଞା, ଆମର 10,000 ପପୁଲେସନ୍ ଅଛନ୍, ପପୁଲେସନ୍ 10,000 ଉପରେ ଅଛନ୍ ପାଇକମାଲ। ଯଦି ଅଛେ, ହଁ। ଆମେ ଆର୍ କାହାର ହଁ। ପ୍ରୋସେସ୍ ଗୁଡ଼ାକ। ହଁ, ଆମେ ଜାଣିଛୁ ପ୍ରୋସେସ୍। ହଁ, ପ୍ରୋସେସ୍ ଜାଣିଛୁ। ପ୍ରୋସେସ୍ଟାକେ ଷ୍ଟାର୍ଟ କରୁଁ ଆଗକୁ। ଆମେ ପ୍ରୋସେସ୍ ଲେଖିକି ଦେମା, ପଞ୍ଚାୟତ ରିଜୁଲ୍ୟୁସନ୍ କରିକି ଦେମା। ତାପରେ ଆମେ ଗଭର୍ନମେଣ୍ଟକେ ଦେଲେ, ତାପରେ ଯାଇକିରି ଆମେ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କ ଡିସ୍କସ୍ କର୍ମା, ମିଲିକି ଆସ୍ତେ ବାହାର କର୍ମା। କେଭେ ବାହାରି ପାରବା ଯେ ସେଟା ଆପଣ ଆମକୁ କହେବେ ହେଲେ ଆମେ ଭଲ୍ ଲାଗ୍ବା। ଆପଣ ଯଦି କହେବେ, ଆମେ କାଲି ବି ଯିମୁ, ଆଜ୍ ବି ଯିମୁ, ସବୁବେଲେ ଯିବାରେ ରେଡି ଅଛୁ। ବାକି ନିର୍ଯାସ ବାହାରବାର କଥା। ନାଇଁ, ସେଟା ଆପଣ ଆଲୋଚନା କଲେ କେନେ କେନେ ହବା, ମଧ୍ୟ ତାଙ୍କର ଫାଇନାନ୍ସ ମିନିଷ୍ଟର ତାଙ୍କର ଦେଖ ଭାଇ, ମାନେ, ଆରେ ଆଜ୍ଞା। ଯେନ୍ଟା ନିରଞ୍ଜନ ନାୟକ କହିଲେ, ଆପଣ ଆଗ ଆଲୋଚନା ତ କରୁନ୍, ତାପରେ କାଣା ବାହାରବା ନାଇଁ କାଣା ତ, ବୁଝିଲେ କି? ତ ଆଲୋଚନା କରୁନ୍, ଆଉ ସିଏମ୍ ସାର୍ ପାଖେ ଡାଇରେକ୍ଟ, ସିଏମ୍ ସାର୍ ତ ଉପରେ, ଆମର ଉପରେ ତ ସିଏମ୍ ସାର୍ ହିଁ ଅଛନ୍, ଆପଣ ଡାଇରେକ୍ଟ ସିଏମ୍ ସାର୍ ସାଙ୍ଗେ କଥା ହେବେ। ସଭାପତି, ଆମର ଜନତା ଦଳର ସଭାପତି ସିଏ ନା, କମନ ଜଣେ। ଆମର ଏଇ ଏରିଆ ହସ୍ପିଟାଲ ଗୁଟେ ଯେନ୍ ଭାବୁଛୁ ଆମେ, ଏଟା କେନ୍ତା କର୍ମା? ଏଟା ବି ଆଲୋଚନା କର୍ମା। ଦୁଇଟା ଆଲୋଚନା କଲେ ଆଉ କେନ୍ତା କରି ହେବା ଆଜ୍ଞା, ଆମର ବର୍ତ୍ତମାନ ଆଜ୍ଞା, ଡାକ୍ତର ଗୁଟେ ପରେ ନି ଥାଇ ଯେ ଆଜ୍ଞା, ଡାକ୍ତର ଗୁଟେ ନି ଆନି ପାରି। ହେଲେ ପାଇକମାଲ ଡାକ୍ତର ଭରସ ଭରସ ନି ଥାଇ। ଗୁଟେ ଡାକ୍ତର ନି। ହଁ, ଡାକ୍ତର ଗୁଟେ ନି ଥାଇ, ଭରସ ଭରସ ନି ଥାଇ ପାଇକମାଲ। କମ୍ପାଉଣ୍ଡର ଗୁଟେ ଭରସା। ହଁ, କମ୍ପାଉଣ୍ଡର ଭରସାରେ ଚାଲିଛି। ହଁ। ପାଇକମାଲର 22 ପଞ୍ଚାୟତ ଆର୍ ଜାରବନ୍ଦର 14 ପଞ୍ଚାୟତ ଆଜ୍ଞା। ତାପରେ ଗୁଟେ ପ୍ରୋବ୍ଲେମ୍ ହଉଛି। ଯେତେ ଟୁରିଷ୍ଟ ପାଇକମାଲ ଉପରେ ହିଁ ଡିପେଣ୍ଡ କରୁଛନ୍। ମୁଇଁ ଭାବୁଛେଁ ଭାଇମାନେ। ଆଜ୍ଞା, ଶୁଣୁନ୍, ପ୍ରସନ୍ନ ଆଚାର୍ଯ୍ୟ ହେଲ୍ଥ ମିନିଷ୍ଟର ଥିଲା ଦିନୁ ଆମେ ହସ୍ପିଟାଲ ଲାଗି କହିଛୁ, ଆଜ୍ ତକ୍ ନି ଶୁଣବାର୍। ନି ଶୁଣବାର୍ ବିଲକୁଲ। ହଁ, ଆଜି ବୋଲେ ସେ, ହଁ। ଆଲୋଚନା ମାଧ୍ୟମରେ ସମାଧାନ ହେଇଯିବ। ଆଗକୁ ବହୁତ ଆଲୋଚନା। ଆଲୋଚନା ମାଧ୍ୟମରେ ସମାଧାନ ହେଇଯିବା ବୋଲି ମୁଁ ଭାବୁଛି। ଆଜ୍ଞା, ଭୁରଭୁରି ଝାଲ ଟିକେ ଛଣାଲେ ବି ଇନ ଡକ୍ଟର ନି ଦେଖବାର୍ ଆଜ୍ଞା, କେତେ ଦୁଃଖ ରହସୁଁ ଆମେ। ଯେତେବେଲେ ଟିକେ ଦାଦା, ଟିକେ। ତାମାନେ ଲାଲ ଲାଲ ଦିଶଲେ ବି ଡକ୍ଟର ନି ଆଜ୍ଞା, ମୁଁ ଆପଣଙ୍କୁ କହିଦଉଛେ, ଯେତେବେଲେ ପୋଡ଼ ଟେଣ୍ଡର ନି ଲାଗେ, ସେ ଟାଇମ୍ରୁ ବି ଆମେ ତାମାନେ ଏଇଟା, ଇତାର ଉପରେ ଆଜି କରୁଛୁ ସବୁବେଲେ ଷ୍ଟ୍ରାଇକ୍ଟା। ସେ ଟାଇମ୍ରେ କୋଡ୍ ଅଫ୍ କଣ୍ଡକ୍ଟ ଲାଗଲା ପରେ ଆପଣ ଆସୁଛନ୍, ଠିକ୍ ହେ। କୋଡ୍ ଅଫ୍ କଣ୍ଡକ୍ଟ ଲାଗଲା ପରେ ଆପଣ ଆସୁଛନ୍, ତାର ଆଗରୁ ଆପଣମାନେ ତ ନି ଆସୁଛନ୍। ଯେତେବେଲେ ଆମେ ତାମାନେ ମାଗୁଛୁଁ, ସେତେବେଲେ ନି ଆସବାର। ଆପଣ କୋଡ୍ ଅଫ୍ କଣ୍ଡକ୍ଟ ମାଗଲା ବେଲେ ଆସୁଛନ୍, ଯେନ୍ତା କି ଆପଣ ଏହାନେ ଘୋଷଣା କରି ନି ପାରୁନ୍। ଏଇଟା ହିଁ କଥା। 2017 ନୁ ମାଗୁଛୁ। 2017 ନୁ ମାଗୁଛୁ ଆଜ୍ଞା ଆମେ। ଶୁଣ, ମୁଇଁ ତ ତମର ପଡ଼ିଆରେ ନାଇଁ ଥାଇ। ମୁଇଁ ଇହାନି ତମର ପଡ଼ିଆରେ ଅଛେ। ଆଜ୍ଞା, ଆମର ପଡ଼ିଆରେ ଏବଂ ମତେ ଯେତେବେଳେ ଜଣାଲ, ମୁଇଁ ତ ତମକୁ ପୁରା ଟପ୍ ମାଲିକ ନିକେ ନେବାର୍ ଲାଗି ଚାହୁଁଛି। ଆଲୋଚନା କର, ତୁମେ କାଣା ସେଠି ଆଲୋଚନା କରିଗଲେ ଏଟା ବନ୍ଦ କରିକି ଯାଅ ବୋଲି? ଆଲୋଚନା ତ କରୁ, କାଣା ହବା? ଗୋଟେ ଗ୍ରୁପ୍ ଅଫ୍ ପିପୁଲ୍ ଯାଉଁ, ସବୁ ସର୍ବଦଳୀୟ। ଗୋଟେ ଜିନିଷଟା ଆଲୋଚନା ନା ହେଲେ ସମାଧାନ ହେସି କି ଆଜ୍ଞା? ଆମେ ଏନ୍ତା ବେଲେ ଆମେ ବି ଆଲୋଚନା ଟିକେ କରମୁ ଆଜ୍ଞା, ଯିବାର୍ ଲାଗି। ଆମେ ଆମର୍ ପାଇଁ ମିଟିଂ ରଖା ହେଇଛେ, ପାଇକମାଲର ସର୍ବଦଳୀୟ ମିଟିଂ ରଖା ହେଇଛେ, ଏଇ ମଞ୍ଚରେ ହିଁ ରଖା ହେଇଛେ। ହଁ, ଆପଣ ଆଲୋଚନା କରି ମତେ ଜଣାବେ ଆପଣ, ନାଇଁ? ମୁଇଁ ତାପରେ କେତେବେଲେ ଟାଇମ୍ ଫାଇମ୍ ଫିକ୍ସ କରା। ତ କେଭେ ଆମେ ଗଲେ ହେବା ଇ ସବୁ ଜିନିଷ? ଆପଣ କେଭେ ଯାଇପାରିବେ? ଆଜି ବେଲେ। କେଭେ ଆପଣମାନେ ଟାଇମ୍ ଦେବେ? ଆମେ ତ ଟାଇମ୍ ଦେଲେ ଆପଣମାନେ ବାହାରି ନି ପାରବେ। ଆଗ ମିଟିଂ ଡିସାଇଡ୍ କରୁନ୍, ତାପରେ ଆମକୁ କହିଦେବେ। ଆଜି ଯିବେ ବେଲେ ବି ଆମେ ରାଜି। ଆଜି ବି ଯାଉଁ। ଆଜି କାଲି ଯେବେ ଆପଣଙ୍କୁ ସୁବିଧା। କାଲି ଭୋରରୁ ଗଲି, 3 ବଜେ ନୁ, ରାତି 9 ତକ୍ ଥିଲି। ଘରକେ ଗଲି, ମୁଠେ ଖାଇଲି, ଟିକେ ଶୋଇକି 3 ବଜେ ଉଠିଲି, ଗାଡ଼ି ଧରିକି ପଲାଲି। ମୁଇଁ ସେନ୍‌କେ ଯାଇକି ସେନ ଗାଧଲି ଆଜ୍ଞା, ଫେର୍ ମୁଇଁ ପଲେଇ ଆସିଲି। ଫେର୍ ସକାଲକେ ଏନ୍କେ ଆଇଲି। ତାହେଲେ ଆମେ କାଲି କହୁଛୁ ଆଜ୍ଞା, ବିଜେପୁରରେ ଯେତେବେଳେ ବାଇ ଇଲେକ୍ସନ ଆସିଲା, ଆପଣମାନେ ସବୁ କିଛି ରିଜଲ୍ୟୁସନ ନାଇଁ, କିଛି ନାଇଁ ଆଜ୍ଞା। ଶୁଣୁନ ଆଜ୍ଞା, ଟିକେ, ଟିକେ ଆଜ୍ଞା। 6 ମାସ ପରେ ଲାଗଲା। ଠିକ ଅଛି, ଠିକ ଅଛି, 6 ମାସ ପରେ ଲାଗଲା, ଠିକ ଅଛି ଆଜ୍ଞା। ଶୁଣୁନ୍ ମୋର କଥା। ବାକି ବିଜେପୁର କେଡ଼େ ଜାଗା ଆଜ୍ଞା? ଆପଣ ଦେଖୁଛନ୍, ପାଇକମାଲ ଆପଣ ଯିବାର କରୁଛନ୍। ଭାଇ, ଖରାପ ନାଇଁ ହବ, ବିଜେପୁରରେ ଯଦି କରାହେଲା, ଇନେ ବି କରବାର କିଛି ଅସୁବିଧା ନାଇଁ। ବାସ୍, ହେଇ କଥା ହିଁ କହୁଛନ୍। ଟିକେ ଭାଇ ଯାଇକି ହେଇ କଥା ହିଁ କହୁଛନ୍। କୋଡ ଅଫ୍ କଣ୍ଡକ୍ଟ ଅଛି ନା? ଆଜ୍ଞା, ଆମର ଦାବି ତ କୋଡ ଅଫ୍ କଣ୍ଡକ୍ଟ ଆଗରୁ ଲାଗିଛି। ତ ଭାଇ ଶୁଣ, ଯଦି କରବେ ତ ମାନନୀୟ ମୁଖ୍ୟମନ୍ତ୍ରୀ କରବେ। ଆପଣ ଯାଇକି ଥରେ ଆଲୋଚନା ତ କରୁନ୍, ତାପରେ ଡିସାଇଡ୍ କରବେ କାଣା କରବେ କାଣା ନାଇଁ। ଦେଖ, ଏଇଟା ଆମକୁ ଏଇଟା ଗୋଟେ କହୁନ୍ ଯେ ଗାଇସିଲେଟ ତମର ବର୍ଡର, ବିଜେପୁରର ବର୍ଡର ବ୍ଲକ ହଉଛେ ଗାଇସିଲେଟ, ଯେନ୍ଟା କି ଆମର ଜିଲ୍ଲାରେ ବି ରହେବା। କାଲି ସେନର ପିଲାମାନେ ବି ଯାଇଥିଲେ। ଗାଇସିଲେଟ ଦାୟିତ୍ୱରେ ମୁଇଁ ଥିଲି। ଗାଇସିଲେଟରେ ଆମକୁ ଟାଇମ୍ ମିଲିଥିଲା। ମୁଇଁ ପହଲା ତ 7 ଦିନ ଲେଖା ଇଲେକ୍ଟ୍ରି ସେମାନେ ନାଇଁ ପାଉଥାଇ। ଗୋଟେ ଗ୍ରିଡ୍ କଲି, ବସି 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 ସେ ଦୁଇ ଗ୍ରିଡ୍ ଟେଣ୍ଡର ହେଇଛି, କାମ ନାଇଁ ହଉଥାଇ। ବସି ବସି ସେ ଦୁଇ ଗ୍ରିଡ୍, ଗୋଟେ କୋଡ଼ାଖାଇ, ଗୋଟେ ନିଜର ଗାଇସିଲେଟ ପ୍ରପରର ଯୋଡ଼େ ଗ୍ରିଡ୍। ସେମାନେ ବିଚରେ ବୋଲୁଥିଲେ ଆମକୁ ଅଙ୍ଗରୁ ଗୋଟେ ମେଗା ପଏଣ୍ଟ ଦୁଇଟା ଦିଅ। ମେଗା ପଏଣ୍ଟ ଦୁଇଟା ବି ସେମାନେ ପାଇଲେ। ଏବେ ଚାଲୁଛି କାମ, ଆପଣ ଆଇଲେ ମେଗା କମ୍ପାନୀ ନେଇକି ଦେଖିବେ ଚାଲୁଛି। ହଁ ଭାଇ, ଆପଣ ସେନ ଦୁଇ ରୋଡ ବନେଇ ଦିଅ ବୋଲୁଥିଲେ, ଦୁଇ ରୋଡ ତିଆରି ହେଇଗଲା। ଆଚ୍ଛା, ଗୋଟେ କାମ ଯେନ୍ଟା ବି କର୍ମା ଆଜ୍ଞା, ସମୟ ଟିକେ ଦରକାର। ଏଠି ସମୟ ନାଇଁ ମିଲିଥି। ଆଜ୍ଞା, ବର୍ଷେ ଲାଗ୍ବା କି 6 ମାସ ଲାଗ୍ବା? ଆପଣ କହୁନ୍, କ୍ଲିୟର କହିଦଉନ୍। ଭାଇ, ଗୋଟେ କହିବି। ଆପଣମାନଙ୍କର ଏନ୍ଏସି ହେଲେ ଆମର କିଛି ଅସୁବିଧା ଅଛି? ନାଇଁ। ଆପଣଙ୍କର ଏନ୍ଏସି ହେଲେ ଆମେ ବି ଖୁସି। ଆମେ ତମ କଥା ହେଇଯାଉ, ନିଶ୍ଚୟ। ତ ମୁଇଁ ତ ଭାବୁଛେ ଯେ ବିଜେପୁର ହେଇପାରିଲା, ଏନେ କାଇଁ ନାଇଁ ହେଇପାରେ? ବୁଝିଲେ କି? ସେ କଥା ହିଁ କହୁଛୁ ଆଜ୍ଞା। ନାଇଁ, ଯାଇକି ଦେଖ, ପହଞ୍ଚି ନାଇଁ ସେ। ନାଇଁ। ଆପଣମାନେ ଗଲେ, ଆଲୋଚନା କଲେ, ସେଟା ହେବା କାଁ? ଆମେ ତ ଯିମା ଆଲୋଚନା ଲାଗି, ସେନ ହେବା ନାଇଁ କଥାବାର୍ତ୍ତା। ଚାଲୁନ୍ ତ, ଆପଣ ବି ଚାଲୁନ୍, ସେନ କଥା ହେବା। ପାଇକମାରେ ଚିଲଡ୍ରେନ୍ ପାର୍କ 2010ରୁ ଘୋଷଣା କରିଥିଲେ ମୁଖ୍ୟମନ୍ତ୍ରୀ। ଆଜି ତକ୍ କମ୍ପ୍ଲିଟ ନାଇଁ ହେବାର, ତାକେ ଗୋଟେ ଇଟା ନାଇଁ ପଡ଼ବାର ପାଇକମାରେ। 12 ବର୍ଷ ହେଲାନ ଆଜ୍ଞା, ଏନ୍ତା ପ୍ରତିଶ୍ରୁତି ଆମକୁ ଦରକାର ନାଇଁ। ଶୁଣ, ଶୁଣ, ଏଇଟା ଏନ୍ତା ପ୍ରତିଶ୍ରୁତି ଆମକୁ ଦରକାର ନାଇଁ। ଏଇଟା ମୁଖ୍ୟମନ୍ତ୍ରୀ ପୁରା ଓଡ଼ିଶା ଦେଖୁଛନ୍ତି। ସ୍ଥାନୀୟ ନେତୃତ୍ୱ ଏବଂ ପ୍ରଶାସନ। ମୋର କହିବାର କଥା ଆଜ୍ଞା, ମୁଇଁ ଆପଣଙ୍କୁ ଜୁହାର କରୁଛେ, ଶୁଣୁନ୍ ଆଜ୍ଞା, ମୁଇଁ ଜୁହାର କରୁଛେ। ଖାଲି ସୂଚନା ଫଳକ ଲଗେଇକରି କାମ ନି କରୁ, ଯେନ୍ଟା କାମ ହେବା ସେଟା କରୁ। ଭାଇ, ବିଜେପୁରରେ ସୂଚନା ଫଳକ ହେଇଛି। ଏଟା ତ ପ୍ରକୃତରେ ହେଇଛେ ନା? ଇନୁ ବି ସୂଚନା ଫଳକ ହେଇଛେ, ବହୁତ ଆଗରୁ ହେଇଛେ, ଏଥର ଲୋକ ମୋର ରେଢ଼ାଖୋଲ ବି ହେଇଛେ। ଶୁଣ, ଆପଣଙ୍କର ଆଲୋଚନାଟା କାଁ କରି ଆପଣ ବିପଥଗାମୀ କରିବେ? ଆଜ୍ଞା, ଆମେ ଆଲୋଚନା ଆପଣ ନା କରୁ ବୋଇଲେ ତ ପଲାମୁ ଆମେ। ନାଇଁ, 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 ଆପଣ ଖାଲି ପୂଜାରୀ, ପୂଜାରୀ ନା ଚିହ୍ନି ବେଲେ ମତେ ତ ଚିହ୍ନିଥିବ। ଆପଣ ଏହାଦେ ବି କହୁନ୍ କି ଆମର ମାସେ ଛଡ଼ବା କି ଇଲେକ୍ସନ ପରେ ହେବା କି 15 ଦିନ ପରେ ହେବା, 6 ମାସ ପରେ ହେବା। ଆଜ୍ଞା, ଆମେ ସେଟା ଯିଏ କହିପାରିବେ, ଟିକେ ଆଜ୍ଞା, ଆମେ ଡିସିଜନ କରୁଛୁ 5 ବଜେ କେତେ ଲୋକ ଯିମୁ, କାଣା ଯିମୁ ଯେ, ଆମେ ଡିସିଜନ କରୁଛୁ, ଆମେ ଯାଇକରି କଥା ଲାଗମୁ। ତମେ କେନ୍ ବା? ଆଜ୍ଞା, ଦେଖ, ଆମର ଏଇ କହିଲେ ଆମର ଦୁଇଟା ଦାବି, ଆମେ ନାଇଁ ଏନ୍ଏସି ଆଉ ସିଏଚସି। ଆମେ ଠକବାର ହେଲା, ଆପଣ ଏନ୍ଏସି ହେବା। ଆଉ ଗୋଟେ ଲେଖିଛନ୍ 132/33 ହେଲା। ଆମେ ଏଇ ଜିନିଷ ସେତିକି ଆଲୋଚନା କଲେ କେନ? ମନେ କରୁନ୍ ନିଜେ ନା ଆମର ଇନ୍ ଭ୍ୟୁ ଅଫ୍ ଇଲେକ୍ସନ ସରକାର ଅଛେ ନା, ସେ ଇଲେକ୍ସନ ପରେ ବି। ହଁ, ସେ ଇଲେକ୍ସନ ପରେ ବି ଅଛି। ଇଲେକ୍ସନ ଆମେ ହଁ, 1.5 ବର୍ଷ ଅଛି। ଇଲେକ୍ସନ ପରେ ବି ସରକାର ଅଛେ। ହଁ, କିଛି ନାଇଁ ଆଜ୍ଞା, ଏଇଟା 13 ମାସର ସରକାର ବନାମୁ, ଯାହାକେ ବନାମୁ, ଆଜି ନାଇଁ ବୋଲେ। ତାପରେ ଫେର ଆମେ ତାକୁ, ଯଦି ଆଜି ଆମର ଘୋଷଣା ଯଦି ନାଇଁ। ହଁ, ଶୁଣ, ଆମେ 13 ମାସ ଯଦି କିଛି ଭୁଲ ଭଟକା କରମୁ, ତ ଆଗକେ ତମର ବାସ୍, ହେଟା ହିଁ ଖୁଲା ଅଛି। ଆମେ ଅଲଗା କଥା କଥା ଖୁଲା ଅଛି। ଶୁଣ ଭାଇ। ଆଜ୍ଞା। ତଲର ବଡ଼ଟା ଖସୁଛେ, ଉପର ବଡ଼ଟା ହସୁଛେ। ତଲର ବଡ଼ଟା ତୋର ଦିନ କାଲ ଆସୁଛି, ବାସ୍। ତୁମେ ତ ଆମେ ଟ୍ରାଏଲରେ ଆମକୁ ତୁମେ ମୁକ୍ତ କରିଦିଅ ନା ବୋଲ, ଆମେ ବୋଲଛୁ ବେଲ୍ ଦିଅ। ଆମେ ବୋଲଛୁ ଚାଲ ଆଲୋଚନା କରୁ। ତୁମେ କାଣା ବୋଲଛ ତମର ଦାବି? ଯେନ୍ ମାଲିକ ଉତ୍ତର ଦେଇ ପାରବେ ସେନକେ ଯାଉଁ। ତାହେଲେ ଆଜ୍ଞା, ଆମେ ଯଦି ଆଜି ମିଟିଂରେ କାଲି କି ପରଦିନ କି ଅପରଦିନ ରଖମୁ, ଆପଣ ମାନେ ଆମ ସାଙ୍ଗେ ଯାଇପାରବେ କି? ରେଡି। ହଁ, ଆମେ ଯିମୁ ନାଇଁ ଯିମୁ, ଆପଣଙ୍କର ଭେଟ କରେଇଦେବାର ଲାଗି ଆମେ ବ୍ୟବସ୍ଥା କରିବୁ। ଯିଏ ବି ଯିବେ। ଯିମୁ ନା ହେଲେ ବି ଦରକାର ହେଲେ, କିନ୍ତୁ ନାଇଁ ବି ଯାଇ ପାରିଲେ ଭେଟ ଯେମିତି ଆପଣମାନେ ହେଇପାରିବେ, ଆମେ ସୁବିଧା କରିଦେବୁ। ନାଇଁ, କିଏ ନା କିଏ ତ ଯିବେ। ମାନେ କେତେ ହଁ, ହଁ। ହେଲେ ଆମର ଦ୍ୱାରା ତ ଆପଣ ଭେଟ ପଡ଼ି ନାଇଁ ଯାଇପାରବା। ଭୂପେଶ, ଆପଣ ଏକଲା ଥୋଡ଼ି ଛାଡ଼ିଦେବେ। ଆମେ ରୋହିତ ଭାଇକେ ପଠାମୁ। ମତେ ପଠାଇଲେ ମୁଇଁ ଯିବି। ଆମର ଭିତରେ ଆମେ ଫେର ଯେନ୍ତା ଆପଣ ଆଲୋଚନା କରିବେ, କିଏ ଯିବ ଆମେ। ହଁ। ଦାବିର ସମର୍ଥନ ଅଛି ବୋଲି। ଆପଣ ପଦେ ଲେଖି ଦଉନ୍। ମୋର୍ କଲମ ଅଛି, ଦସ୍ତଖତ ଦେଇଯାଅ, ମୁଇଁ ବି ମୋର୍ ଦସ୍ତଖତ ଆର୍ ଫୋନ୍ ନମ୍ବର ଦେବି, ମୋର୍। ହଁ। ଆମେ ଭାବିକରି ଦଉଁ ତ ଯାହା ଯାହା। ତମକୁ ହେଲେ କହୁଛେଁ, ଚାଲ ରେ ଭାଇ। ବାକି ଯାହା। କଥା ଲାଗମା ମାଲିକ ନ। ଏ ରୋଡ ଆଜ୍ଞା, ଆପଣ ନି ଆସିବେ ଏଇଟା କେଲ୍ ଖାଲି। ଆଜ୍ଞା, କେଲ୍ ଆପଣଙ୍କର ଗାଡ଼ି ମାନେ ଯିବା ଲାଗି କେଲ୍ 10:30 ବଜେ କାମ ହେଇଯାଏ। ଆପଣଙ୍କର ଗାଡ଼ି ମାନେ ଯିବା ଲାଗି କେଲ୍ ପଡ଼ି ରାତି 10:30 ବଜେ କାମ ହେଇଯାଏ। ରାତି 10:30 ବଜେ। ତାହେଲେ ନିଜେ ଜାନୁତେ ସବୁ ପଡ଼ାର ପାଏନ୍ ଉପରେ ଏନ୍ତା ରାସ୍ତା ଖରାପ ହଉଛି। ବୋଇଲେ ତ ହେନ ପାଏନ୍ ବି ଯାଉଥିଲା ତେଲ୍, ଆପଣଙ୍କର ଗାଡ଼ି ମାନେ ସିଷ୍ଟମ ନାଇଁ ନ ବୋଲେ ପାଏନ୍ ରୋଡ ଉପରେ ଯାଉଛେ, ରୋଡ ରାସ୍ତା ଖରାପ ହଉଛି। ହେଇଯିବା ଏଇଟା। ହଁ। ଡ୍ରେନ୍ ହେଇଯିବା କେ? ଆକାଶ, ଡ୍ରେନ୍ ହେଇଯିବା ଏଇଟା କାଲ୍ ପରଦିନ? ହେବାର ତ କଥା। ହଁ। ସେ ପ୍ରଫୁଲ୍ଲ ଗୁଟେ ସରକାର 20 ବରଷ ଆଗ ଧୁତି ଘିଚା ହେଇଥିଲା। ହେଲ୍ଥ ମିନିଷ୍ଟର ଥିଲା ଇନ। ଆଜ୍ଞା, 20 ବରଷ ତଲେ ଆମେ ଲଢୁଛୁ, ଇନ କିଛି ନାଇଁ ହେବା। ଆରେ ଭାଇ। କେନ୍ ମନ୍ତ୍ରୀ କେବେ ଆଇଛନ୍ ଆଜ୍ଞା, କେବେ? ଆମେ ସହି, ଆମେ କେନ୍ସି ମନ୍ତ୍ରୀ କେବେ ଆଇଛନ୍? ତମର ନିଜର ଆଉଁ, ନିଜର ଲୋକ ଆଉଁ, ଜାଣେ ଘିଚବ, ଘିଚ। ଘିଚବା ସେ ନାଇନ ଆଜ୍ଞା। ପବ୍ଲିକ ବେଲେ ସଭେ ଆସନ୍। ଭୋଟ ବେଲେ ସଭେ ଆସନ୍ ଆଜ୍ଞା। ପବ୍ଲିକ କେ ଥିଲେ କେନ୍ ଚାହୁଁଛେ। ସମସ୍ତେ ଆସିକରି କଥା ଲାଗିଥିଲେ ଆଜ୍ଞା। ସ୍ୱାସ୍ଥ୍ୟ ମନ୍ତ୍ରୀ ନିଜେ ଆସିଥିଲେ, ଆମେ ଧର୍ମଶାଳାରେ। ସେ ଆମକୁ ତାମାନେ କହିଲେ ଯେ ଆଜ୍ଞା, ସେ ତ ସେନୁ ଅଛେ, ଏନିକେ ଆନି ପକାଲେ ହେବା କେଁ ବୋଲେ, ସେ ଅନୁସାରେ। ସେ ନ ଆସେ ବେଲେ? ମୋର ବୁକରାମୁଣ୍ଡା, 20 କିଲୋମିଟର। 20 କିଲୋମିଟର ଆଜ୍ଞା, ଡକ୍ଟର। ଆରେ ଭାଇ, ମତେ ଲାଗୁଛି ଆଶା ସମାଧାନ ହେଇଯିବା, ଯାଅ ମାଲିକ। ବାକି ସେ କହୁଛନ୍ ଯେ ମୋର ବହୁତ ଖୁଜା ବଲବାଟା ଗୋଟେ ଦୁଃଖର କଥା। ଦେଖ, ଏଛେନକା ସବୁଆଡ଼େ ସରକାର ବି ଇଏ କରିଛେ ଟ୍ରମା ସେଣ୍ଟର। ଆଜ୍ଞା, ମୁଇଁ ନିଜେ ଯିମି, ଚାଲ, ତୁମେ ଟ୍ରମା ସେଣ୍ଟର ମୁଇଁ ନିଜେ ଯିମି ତମର ସାଙ୍ଗେ। ଫେର୍ ଯିମି, ମୁଇଁ ଦେଖ, ଆମେ ଆଗେ ଫାଇନାଲ I ଫେରି ଫେର୍ ଯିମି। ଆପଣଙ୍କର ନମ୍ବର ତ ରହିଲା, ଆମେ ଫୋନ କରିବୁ। ହଁ, ହଁ। ଆପଣଙ୍କର ଆଉ ଗୁଟେ ନମ୍ବର ଲେଖ। ଯଦି ଟାୱାର କେନ ପାଉଛେ କେନ? ମୋର ନମ୍ବର ବି ଅଛି। ଆଉ ଗୁଟେ ମୋର ନମ୍ବର ଲେଖ, 943371। ମୁଇଁ ବାଇ ଚାନ୍ସ ନାଇଁ ଉଠାଇଲେ ହ୍ୱାଟ୍ସଆପ୍ କରିଦେବ। ରିଟର୍ନ 50063। ହେଲା? ଆପଣ ଯେନ୍ ତିନିଟା ଡିମାଣ୍ଡ ଦେଇଛ, ମତେ ଲାଗୁଛେ ସମାଧାନ। ଏ ମନ୍ଦିର କେ ଏତେ ପଇସା ମାନେ ମୁଖ୍ୟମନ୍ତ୍ରୀ ଜେନୁଇନ୍ ଡିମାଣ୍ଡ ହେ। ଗୋଟେ ଅଛି, ଆଗରୁ ଆମେ ନୋଟ୍ କରିଥିଲେ, ଟାଇମ୍ ଟିକେ ପାଇଥିଲେ, ଇ ଗ୍ରିଡ୍ ମୁଇଁ ବସେଇଛେଁ, ଗ୍ୟାସ୍ ସିଲିଣ୍ଡର। ଟାଇମ୍ ମିଳିଗଲା 6 ମାସ ବସି ବସି। ଆରେ ଭାଇ, ତୁମେ ଟଙ୍କା ଭଡ଼ା ବାହାର ମତେ କାଁ, ହେଇଗଲା 5 ଥର ଲଗାତାର ମତେ ଲୋକ ଭୋଟ ଦେତେ। ଆର୍ ହେଟା ବି ସବୁଠୁ ହାଏଷ୍ଟ ପଶ୍ଚିମ ଓଡ଼ିଶାର। ତୁମର ଦେଶୀ ଲୋକ। ଥରେ ଭାଇ ଠକିଦେବେ, ଦୁଇ ଥର ଠକିଦେବେ, ତିନି ଥର ଠକିଦେବେ, ପାଞ୍ଚ ଥର କାହିଁ ଦେବେ? ନାଇଁ ଠକାମି। ମୋର୍ ସାଙ୍ଗେ ଚାଲ, କଥା ଲଗାମି, ସେନ ପୁରା ତୁମେ ଉତ୍ତର ପାଇକି ଆଇବ, ଜାଣା ପାଇବ। ଆପଣ ଜଣାବେ। ହେଲା, ମତେ କଲ୍ କର, କେତେ ଲୋକ୍ ଯିବ ମତେ କହ, କେନ୍ତା କରି ଯିମା କହ, ମୋର୍ ସେନ ଜାଗା ଅଛେ, ରହା ବସା କର୍ମା, କି ନାଇଁ ତ ମୁଇଁ ଖୋଜିଦେମି ଆମର୍ ଜାଗା ଲୋକ୍। କିଛି ଟେନସନ୍ ନାଇଁ ଦାଦା, ଆମର ଫାଇନାନ୍ସ ମିନିଷ୍ଟର ଟେନସନ୍। ହଁ, ନାଇଁ, ମୋର୍ କହେବାର୍ ଆମର୍ ଦେଶୀ ଲୋକ୍, ଆପଣ ମାନଙ୍କର ଲାଗି। ଇ ପାୱାର କେତେ ଦିନ ରହେବା? ଆଜ୍ ଅଛେ, କାଲ୍‌କେ ନାଇଁ। ତଲର୍ ବଡ଼ଟା ଖସିଯିମା ଆମେ, ଉପରର୍ ବଡ଼ଟା ହଉଛି, ତାର ସେ ବି ଖସବା। ପାୱାର କେତେ ଦିନ ରହେବା ଭାଇ? 2 ଦିନ, 4 ଦିନ, 8 ଦିନ ରହେବା। ଆମେ ତ ରହେମା ନାଇଁ ଇ ଅଞ୍ଚଲେ, ନା ପଲମା ଛାଡ଼ିକିରି ପଶ୍ଚିମ ଓଡ଼ିଶା ପଲମା। ଆଉ ଇନୁ ମୋର୍ ଗାଁ ଏବେ ଛାଟେ ଛାଟ ବାଟ ହେଲାନ, ଘଣ୍ଟେ ଥି ମୁଇଁ ଯାଉଛେଁ। ଇନୁ ପାଇକମାଲ, ପଦମପୁର 45 ମିନିଟ୍‌ରେ ପଲଉଛେଁ। ଇନକା ଦର୍ଶନ କରି ଆସି ପାରବେ। ନାଇଁ, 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 ନାଇଁ। ଆମେ ତମକୁ ମେନ୍ ମାଲିକ ଟିକେ ତମକୁ, ଆମେ ଭାଲି ଠକି ଠୁକା ଦେମୁ, ଆମେ ତ ମେନ୍ ମାଲିକ ଟିକେ ତମକୁ। ହେଲା, ମିଟିଂ କରି କହିବା। ହଉ ଭାଇ, ହଉ, ମୋର୍ କଥା ଖରାପ ନା ଭାବ କି? बोलो भारत माता की जय। वंदे मातरम, वंदे मातरम। ଜୟ ଜवान। ଜय जवान।